ሰላመትና ትብጽሐኩም፣ እት ረይም ወቅሩብ እንዴ ገአኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አኽባር ቀድም እግልኩም። ወአሰልፍ ለዐባይ ርእሱ። ዮም እት አቅሊም ምግብ እበ ገብአ ፍሑስ ኦሮት መዋጥን ኮሮና ቫይረስ ክም ረክበዩ ተአከደ። ዘባይን ሸሃደት ሜላድ ወሳይቅ ታምም እግል ልቀድሞ እዳረት አቅሊም ምግብ አትፋቀደት። እት አሜሪካ ወካናዳ ለነብሮ መዋጥኒን ለለአከዎም 100,000 ናቅፋ እግል ሕጉዛም ተህየበ። ሕኩመት ኒካራጓ 25 እደ ሕኩመት ለአለበን መነዘማት ምን ዐዳ እግል ልፍገራ ቀረረት። ውዛረት ድፋዕ ሩስያ ሀደፉ ለሐቀቀ ጀርበ ሚሳይል መዐደይ ቃረት ክም ወዴት አትአመረት። እት አምሪካ አቅሊም አሪዞና ለቀንጸ ድባዕ ከሳር መምተለካት ወድዋር ክም ሰበበ አትአመረ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መርከዝ ፍሑስ ላቦራቶሪ አቅሊም ምግብ እበ ገብአ መርመራ ዕንዋኑ ዐዲ ቀይሕ ላቱ ኦሮት መዋጥን ኮሮና ቫይረስ ክም ረክበዩ ተአከደ። እብለ አሳስ ዓም ዕልብ ለኮሮና ለረክበዮም መዋጥኒን አስክ ዮሞቴ 9734 ባጽሕ ሀላ። ምን እሎም 9630 እንዴ ሐየው ለትሳርሐው፣ 103 ለሞተው ወኦሮት ህዬ እት እስብዳልየት ሳክብ ለሀላቱ። ውዛረት ዓፍየት 21 አብሪል ሰነት 2022። ሸሃደት ሜላድ ለለሐዙ ዘባይን ወሳይቅ ታምም እግል ልቀድሞ መስኡል መክተብ ሸሃደት ሜላድ አቅሊም ምግብ አሰይድ ተስፋልደት ሀብቴሚካኤል አትፋቀደ። ዘባይን እት እዳረት ሙዴርየቶም ምና ልትረከብ ስጅል ወሳይቅ እግል ለአምጽኦ ክድመት ኢረከብና ለልብሎ ህዬ ወሲቀት ታመት ወዋድሐት ለኢለአመጽኦ ክምሰልቶም እንዴ አሸረ፣ እብ ውካለት ለመጽኦ ታመት ወሲቀት ናይላ ለወከለዮም ነፈር እግል ልቀድሞ አትፋቀደ። ለመክተብ አምዕልካ ምን 150 እስክ 200 ዘባይን ክም ልትከበት፣ መሻክል ዓፍየት እግል ለአለቦም ወመዋዕድ ለሐልፈዮም ክም ልትከበት ወሸቅሉ እግል ልጠውር ኤታን ክምሰልቡ አከደ። ዘባይን እተ ሀበው ረአይ ወቅት መዋዕድ እግል ልሕጨር ወምን ዘቡን ለልጠለብ ወሳይቅ ቀደም እንባተት እግል ልትሐበር ትፋነው። እት አሜሪካ ወካናዳ ለነብሮ ምዋጥኒን ለለአከዎ 100,000 ናቅፋ እብ መናሰበት በዐል ፋዘጋ ወዒድ አልፈጥር እግል 100 ዓኢላት ሹሀዳእ ወሕጉዛም ስካን ሙዴርየት ጎዳይፍ ተህየባ። ሙዲረት ለሙዴርየት ዮም 21 አብሪል እተ ለገአት ዓደት ለሰለሞት እተ አስመዐተ ከሊመት፣ ሰዳይት ሕጉዛም ሕሽሞታት ሸዐብ ኤርትርያ ክምቱ አሸረት፣ ወለሰዳይት ለወደው ጀሀት ህዬ ሐመደት። ለሰዳይት ገአት እግሎም እብ እንክሮም ምን ድዋራቶም ለትሌለው ክምሰልቶም ለአሸረት መስኡለት እዳረት ዳሕየት ኤክስፖ ህዬ፣ ብዕዳምመ ክእነ ትመስል ሰዳይት እግል ሊደው ትላኬት። መመቅረሐት ለሰዳይት እብ እንክሮም፣ መደት ኮሮና ሰዳይት ገብእ ክም ዐለት አሸረው፣ ወእላ ውዳይ ስን እግል ትተላሌ አትፋቀደው። ኩልየት ዕሉም ማይ ነፍሒ እት አወላይት ክፍለት ሰነት ድራሰት 2021 2022 3.25 ወምኑ ወለዐል ንቃጥ እግል ለአምጸው 278 ደረሳ ጀዋእዝ ሀበት። ማለ 20 አብሪል እተ ለገአት ዓደት ተውዜዕ ሰርቲፊኬት ዲን ለኩልየት ፕሮፌሰር ገብረይ አስጎዶም ለጀዋእዝ ረክበው 209 ደረሰ አወላይት ሰነት፣ 69 ህዬ ምን ካልኣይት እስክ ራብዓይት ሰነት መጃላት ዕሉም ሐያት፣ ዕሉም ቀመም፣ ዕሉም ምድር፣ ሕሳብ፣ ፊዚክስ ወስታቲስቲክስ ለደርሶ ክምሰልቶም አሸረ። ለጀዋእዝ ነስአው 36.5 ምን ምእት ምን አወላይት ሰነት፣ ምን ካልኣይት እስክ ራብዓይት ሰነት ህዬ 52 ምን ምእት አንሳት ክምተን ወመጃግረት ገብአ ክምሰል ሀለያመ ወደሐ። ሰነት ድራሰት 2021 2022 እት ካልኣይት ሰነት ወምን ለዐሉ ተሪፍ ሕድት ክም ዐለት መአሸረ ወብዕዳም ደረሰ እግል ልፈድቦ ትላከ። ለጀዋእዝ ነስአው ህዬ ለጀዋእዝ ዝያድ ክም ለአትናይቶም አከደው። ተውዜዕ ጀዋእዝ እተ ኩልየት 2018 2019 ምንመ አንበተ፣ እብ ሰበብ ኮሮና ዕጡል ክምሰል ጸንሐ ልትአመር። እት ሙዴርየት ናቅፋ ግንራሪባት መሓዛት ሕዳይ ወመዖ እት ጀራዲን ለነሽጦ ሐረስቶት ፈርያቶም እብ ብዝሐ ወነውዕየት ለዓቡ ክም ህለው አከደው። ህቶም እት ጀራዲን ሰበት ጀህደው፣ ሓለት እቅትሳዶም ወመናበረቶም ክም ሰኔት እንዴ አሸረው፣ እት ጠለባት ዐዳገ ባካቶም ዶር ክምሰል ወዱ አሸረው ወውዛረት ሐርስ ሰዳየት ምህነት ወዘርእ ሕሩይ እግል ትውዴ እግሎም ትላከው። ሓይሳም መተቅብለትና ሐቆ እለ መትዓደይት ሙሲቀት ሐጫር አኽባር ካርጅ። ሕኩመት ኒካራጓ እት ቀድየት ዐዳ እዴህን ለላውሻ 25 እዴ ሕኩመት ለአለበን መነዘማት ምን ዐዳ እግል ልፍገራ እት ዮም 20 አፕሪል ቀረረት። ለመነዘማት እብ ስሜት ሐቅ እንሳኒ ነዓር ለአሳውራ ክምሰል ጸንሐያ፣ ሰነት 2018ማ ዝያድ 160 መነዘማት ክምሰል ዳገነት አትአመረት። ድወል መውዳቅ ጸሓይ ቅብላት ርኢስ ኒካራጓ ዳንኤል ኦርቴጋ ዋይዲባት ወድያ ክምሰል ጸንሐያ፣ ወመነዘማት ህዬ አግደ መሻቀይህን ክምሰልተን ተቃሪር ለአሽር። እብ ስሜት ሐቅ እንሳኒት ብዝሓት ድወል ለነሽጣ መነዘማት መሳልሕ ድወል መውዳቅ ጸሓይ እግል ለአድምና ክምሰል ከድማ ልትአመር። ሩስያ ማለ 20 አብሪል ሳርማት ናይላ ልትበህል ወ6000 ኪሎ ሜትር ለልትፌተት ሚሳይል መዐደይ ቃረት ጀርቤ ክም ወዴት ወሀደፉ ክም ሐቀቃ ውዛረት ድፋዕ ለዐዳ አትአመረት። ርኢስ ሩስያ ቭላዲሚር ፑቲን ዮም 21 አብሪል እተ ሀበዩ ሸሬሕ፣ ለጀርቤ ቅብላት ሩስያ ዐዳዋት እግላ ለወድያ ድወል ምውዳቅ ጸሓይ ልብ እግል ልክረያ ርሳለት ክምሰል ለሓልፍ ወደሐ። ድወል ምውዳቅ ጸሓይ አስክ ዩክረይን ደንካሁ ለህለየ አስለሐት ሐቆ ኢጀመለያ ምኑ፣ ሩስያ አምን ናያ እግል ተአድምን ዐስከርየተ ክምሰል ተአደቅብ ተሐዝር። ደንክ አስለሐት አስክ ዩክረይን፣ አሜሪካ ወሩስያ እት ደግሽ እግል ለአተ ክምሰል ቀድርመ አምራም ዐስከርየት ለአሽሮ። ሩስያ ቅብላት ዩክረይን እታ ትወድዩ ለህሌት ዐመልያት ዐስከሪ ዝያድ ክርን ለልትፌተት ሚሳይል ክምሰል ለክፈት ልትፈቀድ። እት አሜሪካ አቅሊም አሪዞና ለቀንጸ ነድ ድባዕ ከሳር መምተለካት ወድዋር ክምሰል ሰበባ ተአመረ። ለሰለስ ምዕል ድውር ለሀላ ነድ አስክላ አብያት ሰከን ብዙሕ ዝያድ 6000 ሄክታር ድባዕ ጨበረምቦ ክም ወዳ ወእት አጊዳት ከም ኢቀስን መታብላት ለሐብሮ። ተባካት ለሀላ ወለውል ያብስ ወሐፋነት ለብቆት ኬልም ክምሰል ሀላመ ልትቀየም። እት ብዙሕ አቃሊም አሜሪካ እብ ፍንቱይ ህዬ እት ካሊፎርንያ ለሳድፍ ነድ ትሉሉይ ከሳር መምተለካት ወድዋር ክምሰል ሰብብ ተቃሪር ለአፍህም። አርእስ ለአክባር እብ ድግማን። ዮም እት አቅሊም ምግብ እበ ገብአ ፍሑስ ኦሮት መዋጥን ኮሮና ቫይረስ ክም ረክበዩ ተአከደ። ዘባይን ሸሃደት ሜላድ ወሳይቅ ታምም እግል ልቀድሞ እዳረት አቅሊም ምግብ አትፋቀደት። እት አሜሪካ ወከናዳ ለነብሮ መዋጥኒን ለለአከወ 100,000 ናቅፋ እግል ሕጉዛም ተህየበ። ሕኩመት ኒካራጓ 25 እዴ ሕኩመት ለአለበን መነዘማት ምን ዐዳ እግል ልፍገራ ቀረረት። ውዛረት ድፋዕ ሩስያ ሀደፉ ለሐቀቃ ጀርቤ ሚሳይል መዐደይ ቃረት ክም ወዴት አትአመረት። እት አሜሪካ አቅሊም አሪዞና ለቀንጸ ነድ ድባዕ ከሳር መምተለካት ወድዋር ክም ሰበበ አትአመረ። ሓይሳም መተቅብለትና አክባር እብ ዓመት እትላ እትሙማም ህሌና፣ ምስላ ታርፍ ለህላ በራምጃትና ነሐብረኩም ወአሸኩረን።